କୃଷ୍ଣ। କୃଷ୍ଣ କୃଷ୍ଣ ହରେ ହରେ। କୃଷ୍ଣ କୃଷ୍ଣ ହରେ ହରେ। ହରେ ରାମ। ହରେ ରାମ। ହୋ ଟିଙ୍ଗାଲୁ ରଜା। ଇ ନାମକେ ଧରୁଥିଲେ। ହଏ। ତମକେ ଆର୍ ନାଇଁ ଛିଏ ନା କାଲ ଯମ। ଏ ବୁଆ, ସତେ କେଁ? ଆରୁ? ଇଥର ହେନ୍ତା ହେଲେ ସବୁଦିନେ ଜପୁଥିବି। ହଏ। ଏ ହୋ ଟିଙ୍ଗାଲୁ ଦାଇ। ହଁ। ତମର ନାତି ଯେ ହୋ? ମୋ ନାତି ତ ତମର ପଛ ପଛ ଯାଉଥିଲା ହୋ। ହେଟା ତ ହୋ, ସାଇକଲ ନୁ ଡେଗି ଦେଲା। ଏ ବୁଆ, ସତେ କେଁ? ଫୋନ କର, ଆସବା, ଫୋନ କର। ହଁ, ହଁ, ଫୋନ କରୁଛେଁ, ରୁହ। କର, କର। ହ୍ୟାଲୋ ନାତି, କେନ ଅଛୁ ଆ? ଏ ନାତି ଟିଙ୍ଗାଲୁ, ତୋର ଅଜାକେ ଜୁହାର କର ପୁତା। ଅଜା, ନମସ୍କାର। ଭଲେ ଥା, ତଲେ ଥା, ଭାଲୁ ହେଇକର କୁସେର ଖା। ଭାଲୁ ହେଇକର କୁସେର ଖାଇବି? ହଏ। ଭାଲୁ ହେଇଥିଲେ ତ ଆମ ଆଇକେ ଖାଇ ଦେଇଥିତି ନା। ଏ ବୁଆ। କୁସେର ଆର୍ ଖାଇତି ତା କା? କୁସେର ଖେଲେ ସେଟା ମିଠା ଲାଗବା। ନାଇଁ ବୁଆ, ଏଟା ମିଠା ନାଇଁ ଲାଗେ। ପିତା ଲାଗବା। ହଏ। ଯେ ଅଜା। ଯେ ହଏ ରେ ନାତି, ସବୁଦିନ ସାଇକଲ ନୁ ଡେଗଉଛୁ ଯେ ଗୋଡ଼ ହାତ ଭାଙ୍ଗଲେ କେନ୍ତା କରବୁ? ଆମ ଅଜା ତ ପୁରା ଛୁଟେଇ ଦଉଛେ ନା। ଆମ ଆଇ ଆଗାରେ ବସିଛେ, ମୁଇଁ ପଛଆଡ଼େ ବସିଛେ। ଆମ ଆଇର ଓଜନ କେତେ ଆର୍ ମୋର ଓଜନ କେତେ? ହଂସ ଗୁଟେ ହେଲା କେ ତ ଏ ବୁଆ ମୋର ବୁଢ଼ୀରା ବୋଲିକରି ଏନ୍ତା କରୁଛେ। ଆରେ ଟିଙ୍ଗାଲୁ। ଛାଡ଼ବି କେ? ତୁଇ ଡେଗି ଦେବୁ ଯେ, ଗୋଡ଼ ହାତ ଭାଙ୍ଗବା କି ନାଇଁ? ମୁଇଁ ଡେଗିଲି କେ ହିଟି ପଡ଼ିଗଲି ଅଜା। ଜାନଛ ତ ମୋର ଗୋଡ଼ ଖଣ୍ଡିଆ ହେଇଯାଇଥିଲା। ଏ ବୁଆ। ଯେହେନୁ ଆସୁଥିଲି ଅଜା, ଆରେ ରଜା ଗୁରେ ଛେକନେ ଆର୍ ମୋ ଘାଟି ଦେନେ ନା। କାଁ ଯେ? କେ ଜାନେ ବୁଆ, ତୋର ଅଜାକେ ଯେନ୍ତା କରବି, ଯେନ୍ତା କରବି ଆମ ଘରକେ ଆନବୁ ବେନେ। କେଥିର୍ ଲାଗି? ପୂଜା ପୂଜି ଦେବେ କେନ୍ତା ଯେ ବୁଆ? ଏ, କେନେ ଯାଉଛ ହୋ? ଏ ବୁଆ, ପୂଜା ପୂଜି କଥା ଶୁନଲା କେ ତମର ଜୀବନ କେ ତମକେ କେତେ ଆସ ଭାଇ। ବୁଢ଼ିଆ ନାତିକେ ଛାଡ଼ି ପଲେଇ ଯାଉଛ ଯେ ତମେ ଦେଖ ତ। ଏ ହୋ ବୁଢ଼ୀ। ହଁ। ଜୀବନ ଥିଲେ ଜିତା, ମରିଗଲେ। ଏ, ଏଜ୍ ନେ ହେଲେ କେଲ୍ ସବକେ ଯିବାକେ ପଡ଼ସି। ହେଲେ ତମେ ଇନ୍ତି ବୁଢ଼ିଆ ନାତିକେ ଛାଡ଼ି କରି ପଲଉଛ ଯେ। ବୁଆ, ନାଇଁ ଡରବ କେ? ଏ ଆଇ। ହଁ। ମକେ ହେଲା ନାଇଁ ଦିନା। କାଏଁଟା? ଥୁ ରେ ପାପି ନାତି। ହଟା କେଁଟା ଗା? ଚୁମା, ଚୁମା। ଏ ବୁଆ। ଆମ ଆଇ ଗୁଟେ ଆଡ଼େ ଦେଲା ଆର୍ ଗୁଟେ ଆଡ଼େ ନାଇଁ ଦିନା। ଏ ଟିଙ୍ଗାଲୁ ରାଇ। ହଁ। ଦିଅ ନି ହୋ ଗୁଟେ ବଲି ନାତି। କେତେ ଦିନ ଦଉଥିବି ହୋ, ସାନ ବେଲୁନ ତ ଏଡ଼କିଟା ନୁ ଏଡ଼କିଟା କଲି ସେକା ବୁଜା କରି। ଦେଖା ତମର ଚୁମା ସରି ଯାଉଛି। ଏ, ଇ ବୁଢ଼ୀ ବୟସ ପୁନି ଚୁମା ଦଉଥିବି ଧଙ୍ଗରା ନାତିକେ ଯେ ମୋକେ ପରାର ଲୋକ କାଏଁ ବଲବେ? କେଁ କରବ? ନାଇଁ ଦେଲେ ହେବା କେଁ? ଏ ଆଇ। ହଁ। ମୋ କେନ୍ତା କେନ୍ତା ଲାଗୁଛେ? କେନ୍ତା କେନ୍ତା ଲାଗୁଛେ ଇ ବୁଢ଼ା ଥିଲା ବେଲି? କେନ୍ତା କେନ୍ତା ତ ଲାଗୁଛେ। ଏ ବୁଆ, କେନ୍ତା ଲାଗୁଛେ? ଉଠୁଛେ ପଡୁଛେ ଛାତି ମୋର୍ ଆଇ ଗୋ, ଉଠୁଛେ ପଡୁଛେ ଛାତି। ଗଲା ରାତି ଆମ୍ ଆଇ ଖଟେ ଦେଲା ମୁତି ଯେ, ଉଠୁଛେ ପଡୁଛେ ଛାତି ମୋର୍ ଆଇ ଗୋ, ଉଠୁଛେ ପଡୁଛେ ଛାତି। ଏ ହୋ ବୁଢ଼ୀ। ହଁ। ସତ୍ କେଁ? ତମେ ବି ଦେଖ ନି ହୋ, ନାତିର୍ କଥା କେ ସତ୍ କରସ ଯେ। ନାଇଁ କରବି କେଁ ହୋ? ଏ, ରାତି ଶୁଇଥିଲି, ଲାଇଟ୍ ଯାଇଥିଲା। ପେନ୍ ଗୋଟେ ଗୋଡ଼ ଖଟ ତଲେ ରଖୁଥିଲି, ଉତରୁ ଉତରୁ ଗୋଡ଼ ବାଜିଗଲା। ହେଲି ନା ବଲା। କାଁ କରବ, ତମେ ନାଇଁ ଥିଲେ ତ ରାତ ଗୁଲା ନାତି ସଙ୍ଗେ ଟାମଡ଼ି ହଉଛ। ଅନେକ କରଛ। ନାତି ସଙ୍ଗେ ଟାମଡ଼ି ହଉଛେ କେଁ ବୁଢ଼ୀ। ଏ ଅଜା, ଏ ଜନ ମାମୁଁ ଦେଖନୁ। ଏ ବୁଆଗୋ। ହେ ବାଟେ ଉଦିଛି। କେନ୍ ବାଟ? ଦେଖ ହୋ, ଆମର ବେର୍ ବାଟ। ଏ, ମୋର୍ ନାତି ଲେংଟି ଖୁସଲା ନା, କୁଚ, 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 ପରା ଲୋକ୍ ଦେଖସନ୍ ଗୋ ବୁଆ, ଆମେ ବାମୁନ କରନ୍ ଲୋକ୍, ଲାଜ ଲଜନା। କୁଚ ହୋ ଏ ବୁଢ଼ା। ଛି ରେ, ନାତି କେ ଉଠେଇ ଉଠେଇ ଆଦରି ଦଉଛନ୍ ବୁଆ। କୁଚ ହୋ। ଛି ହୋ ବୁଢ଼ା, ତମେ କୁଚି ନାଇଁ ଜାନବା ନା ମୁଡ଼ର ବାଲ ପାଚଲା ଦିନ। କାଟି ଗଲୁ। କେଟା ହେଲା? କିଛି ନାଇଁ। କେଟା ହେବା? ଲେଂଟି ଖୁସଲୁ ଯେ। ହେଲା ନା। ନାତି କେ ନର ଦଉଛ ଆର୍ ଲେଂଟି ନାଇଁ ଖୁସଲବା କେ? ଏ ବୁଢ଼ୀ। ହଁ। ଇ ତ ଅଲପ ଡରାଲେ ବି ଧେଇ ଦଉଛେ ନା। ତମେ କାଏଁ ଯେ ଡରଉଛ ହୋ ନାତି କେ ସବୁଦିନେ? ନାଇଁ ଡରାଲେ ହେବା? ତମେ ଦିନ ବେଲା ଡରଉଛ ଯେ, ମୋର୍ ନାତି ରାତ ଗୁଲା କାନ୍ଦୁଛେ। ହୋଏ। ଯେ ଏ, ଚାଲ, ଚାଲ, ରଜା ଘରେ କେଁ ହେଲା ଯେ ଡାକ ଦେଇଛନ୍, ରଜା ଘରେ ଯାଇକରି ଆସୁଁ। ଏ ବୁଢ଼ୀ। ହଁ। ତମେ ଏ ପିଲା ଲୋକର କଥା କେ ଧରୁଛ କି ହୋ? ଆମେ ତ ବାମନ କରନ୍ ଲୋକ୍। ହୋଏ। ଖଡ଼ି ପାଞ୍ଜି ବି ଦେଖାବେ। ଠିକ୍ କହିଛ ହୋ। ସେ ହୋ। କିଏ? କୁନି ଗୁଟେ ଥିଲା ଯେ। ହେନ୍ତା କେଁ? ଆରୁ? ଏ, ଚାଲ ଯାଇ ଦେଖୁଁ। ଯଉଁ ହେନ୍ତା ହେଲେ। ଚାଲ, ଚାଲ। ଏ ବୁଢ଼ୀ, ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ, ଚାଲ୍ ଯିମା ବୁଲି ରେ ରଜା ଘରକେ। ଡେରି ନେଇ କରି ବଚକା ପେଣା ଧରି, ଡେରି ନେଇ କରି ବଚକା ପେଣା ଧରି। ଜଲଦି ଯିବାକେ ପଡ଼ବା ଆମକେ, ଆମକେ, ଆମକେ। ଏ ବୁଢ଼ୀ। କେଁ ହେଲା ହୋ ଟିଙ୍ଗାଲୁ ରଜା? ଏ ବୁଢ଼ୀ, ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ, ଚାଲ୍ ଯିମା ବୁଲି ରେ ରଜା ଘରକେ। ନେଇ ଜାନୁ ବୁଢ଼ୀ ମୋର୍ ଘରର୍ କଥା, ରାଜା ପଠେଇଛନ୍ ଖବର। ହଏ। ତୁଇ କେବେ କେନ୍ତା ସେ କରୁ, ମତେ ଲାଗୁଅଛେ ଡର। ନେଇ ଜାନୁ ବୁଢ଼ୀ ମୋର୍ ଘରର୍ କଥା, ରାଜା ପଠେଇଛନ୍ ଖବର। ତୁଇ କେବେ କେନ୍ତା ସେ କରୁ, ମତେ ଲାଗୁଅଛେ ଡର। ନାଇଁ ଗଲେ ନାଇଁ ଚଲେ, ଯେନ୍ତା ହେଲେ ବୁଢ଼ୀ ହୋ, ଯିମୁ ନା ଗଲେ କରି। ନାଇଁ ଗଲେ ନାଇଁ ଚଲେ, ଯେନ୍ତା ହେଲେ ବୁଢ଼ୀ ହୋ, ଯିମୁ ହୁଟିଂ ଆଲୁ ରଜା। ଏ ବୁଢ଼ୀ ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ଟିଙ୍ଗାଲୁ ରାଇ। ହଁ। ଯିମା ହୋ, ଚାଲ। ଚାଲ, ଚାଲ। ଚାଲ।